ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଏବେ ସକାଲୁ ସକାଲୁ ଆରିୟସ ବାହାରଲା ସ୍କୁଲ। ଏବେ ତାର ବସ୍ ଆସଲା, ସେ ବସ୍ରେ ଗଲା ସ୍କୁଲ। ଆରିୟସକେ ଛାଡ଼ିକିନା ଆସଲୁ, ତାପରେ ଆମେ ଗାଧି ଖାଇକିନା ବାହାରଲୁ ପାର୍ଲର। ଇଟା ଆମେ ଆରିୟସକେ ୱେଟ୍ କରିଛୁଁ, ଆରିୟସ ଏବେ ସ୍କୁଲରୁ ଆଏବା ଯେ। ତାରପରେ ଆମେ ଆରିୟସକେ ନେଇ ଆସିଥିଲୁ। ବହୁତ ଟାଇମ୍ ୱେଟ୍ କଲା ପରେ 1:30 ବଜେ ଆରିୟସର ବସ୍ ଆସଲା। ତାପରେ ଆରିୟସ ପଲେଇ ଆଏଲା ଘରକେ। ତାରପରେ ଆମେ ଇଟା ଘରକେ ଯାଉଛୁଁ ଆରିୟସକେ ନେଇକିନା। ଆରିୟସ ଗାଧଲା, ଖାଏଲା, ତାରପରେ ରେଡ଼ି ହେଇଗଲା ସମ୍ବଲପୁର ଯିବାର୍ ଲାଗି। ଏବେ ଆମେ ବାହାରଲୁ ସମସ୍ତେ ସମ୍ବଲପୁର। ରାଜାର ଝିଅ ବି ଆମର୍ ସାଙ୍ଗେ ଗଲେ ଦଶରା ମାସେ ତାଙ୍କର୍ ମା ଘରକେ। ବେଲେ ସେ ମୁଦିପଡ଼ା ପାଏନ୍ ଟାଙ୍କିରେ ଉତରି ଗଲେ ଆଉ ସେନୁ ଗଲେ ସେ। ଇଟା ଗୋଲ ବଜାରରେ ଦୁର୍ଗା ପୂଜା ଭାଇଜନ୍ତିଆର୍ ଲାଗି ଦୁବ୍, ଫୁଲମାଲା ଯୁଗାର, ତାପରେ ନଡ଼ିଆ, ଜୁଇନ୍ତିଆ, ଲିଆ, ସବୁ କେତେ ଜିନିଷ୍ ବସିଛେ। ତାପରେ ଆମେ ପଲେଇ ଆସ୍ଲୁ ସୁନାରୀ ଦୁକାନ, ସେନୁ ପାଉଁଜି ଘିନ୍ବାର୍ ଲାଗି। ତାପରେ ହେନୁ ଆରିୟସ୍ ଆଉ ସ୍ୱସ୍ତିକ୍ ଭେଟ୍ ପଡ଼ିଗଲେ ଦୁହି ସାଙ୍ଗ। ତାପରେ ଦୁହି ଜଣଙ୍କର ବଦମାସି ଷ୍ଟାର୍ଟ ହେଇଗଲା। ଗଲୁ ଗୋଲ ବଜାର ଦୁର୍ଗା ମନ୍ଦିର। ତାପରେ ଆମେ ଇଟା ଗଲୁ ସମ୍ବଲପୁରୀ ଶାଢ଼ୀ ଦୁକାନ। ଦେଖୁନ୍ କେନ୍ତା କେନ୍ତା ଶାଢ଼ୀ ଅଛି। ତାର୍ ପରେ ଆମେ ଇଟା ପଲେଇ ଆଇଲୁ ରାଜାଘରର୍ ଦୁକାନ, ମୁଦିପଡ଼ା। ଆମେ ଏବେ ଯାଉଛୁ ରାଜାଘରର୍ ଘରକେ, ରାଜାଘରକେ ନେଇ। ଶାଢ଼ୀ ଦେଇଛୁ ଚୁମକିକେ, ଦେଖ। ସମ୍ବଲପୁର ପୁରା ଲାଇଟ୍ ଲାଇଟ୍‌ରେ ଭରି ଯାଇଛେ। ଆଉ ଦୁର୍ଗା ପୂଜା ଲାଗି ଭିଡ଼ ବି ପୁରା ବହୁତ ଭିଡ଼ ଥିଲେ। ଦଶହରା ଲାଗି କେତେ ଭିଡ଼। ତାପରେ ଆମେ 8:30ରେ ପହଞ୍ଚିଲୁ ଘରକେ। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ବାଏ। ଆମର ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ। ଅଲଗା ଭିଡ଼ିଓ ଥି ମିଲମା, ବାଏ।